ຂະໜູນແດງ. ນີ້ຂະໜູນອັນນີ້ມັນແຊບ ນີ້ ນີ້ແບບນ້ອຍໆນີ້. ນີ້ລຽວມາ ມັນຢູ່ໃນກົກເຊືອກ. ໃສ? ຂະໜູນໝຸ່ນ. ໝຸ່ນເບິດນີ້. ອັນນີ້ຄັນບໍ່ໄຂ່ແລ້ວມັນຈະໂຫແດງໆ. ແບບນີ້ມັນແຊບ ຂະໜູນໝຸ່ນ ຂະໜູນໝຸ່ນ ມັນຢູ່ໃນຕົ້ນເຊືອກນ້ອຍນະ ແຊບອັນນີ້ນະ. ຂ້ອຍເຄີຍໄປເຍືອງ ຕົ້ນເຊືອກນ້ອຍໆ ນ້ຳປານະ ຕົ້ນເຊືອກຫ້ອງ ນ້ຳຫ້ອງ. ວ້າວ ວ້າວ ຫຳວ່າ ແມງຫຍັງນີ້ຫຳ ແມງຫຍັງນີ້? ໜີໜູ ແມງໜີໜູ. ໜູໜີ ແມງຂະໜູນ ແມງໜູໜີ. ເອີ ສຽງອຶ່ງໃໝ່ໆ ຮ້ອງໂປດໆຢູ່. ຢາກເຫັນແມງຈຸຈີ ເຂົາເອີ້ນວ່າແມງຂະໜູນ. ມາລຳ ເອີ ເປັນຫຍັງແມງຈຸຈີມັນຄືຢູ່ໃນຂີ້ງົວແຫ້ງ? ອ້າວ ແນວມັນຢູ່ ມັນຄືຢູ່ ຫຍັງນີ້? ຈັກຈັ່ນ ຈັກກະຈັ່ນ ຈັກກະຈັ່ນ. ແຕ່ເອົາຢູ່ ມັນຕາຍແລ້ວໄດ໋ນັ້ນນະ ມັນລົງນ້ຳມັນຕາຍ. ເອົາ ເອົາແລ້ວ ໄປເອົາໄປ ມາຕິດປີກອັນນີ້ບັດນີ້ ຕິດປີກແມງຂະໜູນ. ເອີ ຈູບກັນເລີຍ ໄປເກັບໄປແມ່ ເດ້ນະ ນອນເຂົາເລາະຢູ່ນະ ໄປເອົາໄປ. ບໍ່ມີນອນບໍ່ຍາມນີ້? ມີ ຕິດເລີຍ ສະບາຍດີເດີ ຕິດປີກຊ່ອຍກັນ. ສະບາຍດີເດີພີ່ນ້ອງ ຕອນນີ້ເຮົາກຳລັງຕິດປີກແມງຂະໜູນ. ຕິດແລ້ວ ເຂົາເຈົ້າຂາຍໂຕລະບາດເດ້ນີ້ນະພີ່ນ້ອງ ແມງຂະໜູນແດງນີ້ ເຂົາເຈົ້າຂາຍໃນຕະຫຼາດນັດໂຕລະບາດ. ບາດເຕຍລາວໄປເຍືອງເອົາ ຕະຫຼາດນ້ອຍບໍ່ນີ້ນະ ຊື້ ຍາມມັນມີບໍ່ຕ້ອງໄປຊື້ພີ່ນ້ອງເອີຍ ຫາເຍືອງເອົາ. ເຈັບມື ອ້າວ ເຫ່ຍເລີຍ ປິດ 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 ປິດປີກຊ່ອຍກັນ. ແມ່ໃຫຍ່ລາວກິນໄດ້ ບາດເຕຍລາວບໍ່ຄ່ອຍມັກປານໃດ ມັນຄາແຂ້ວບາດເຕຍວ່າ. ອີຫຍັງ? ບໍ່ແມ່ນຢູ່ໃນກະສອບນີ້ບໍ່? ບໍ່ໄດ້ເຫັນນະຢູ່ພຸ້ນ ນີ້ລະ ບໍ່ແມ່ນໃນກະສອບນີ້ລະ. ຕິດໄດ້ໄໝຫຳເອົາເລີຍ ຕິດອອກປີກ. ໂອ້ຍ ຮ້ອງຍັງດັງ ກໍມືແວ່ແມ່ກໍບາດໄປເລີຍ. ປິດ ປິດ ກໍຢ່າໃຫ້ມັນຍົມມືຕິແບບ ມັນຍົມເອງ ມັນ ເລີ່ມໄຂ່ຢູ່ເດ້. ຕິດຕົວນ້ອຍກໍປິດ ປິດປີກອອກມາຈັ່ງກິນງ່າຍ. ມັນປິດປີກເລີຍ ຄາແຂ້ວ ກິນບໍ່ໄດ້ລະ. ອັນມາພັງນີ້ແມ່ນຜົວມັນ ວັນເສົາວັນອາທິດເຂົາບໍ່ໄດ້ໄປວຽກເດ້ ເວລາມັນຄືຊື່ໆຢູ່ນີ້. ປິດແລ້ວແມ່ ມັນຖືກນ້ຳ ມັນກໍຊື່ໆຢູ່ ແຕ່ວ່າ ເອົາປິດໄດ້ໄໝ ມາແລ້ວນີ້ ເກາະກັນ ເຊີຢູ່ບາດນີ້. ສະບາຍດີນີ້ ສະບາຍດີປ້າລຸງ. ເພາະວ່າພວກນະ ພວກຫາເລາະຊື້ ໃສ ຊື້ຫຍັງ? ຍັງບໍ່ແມ່ນ. ໂອ້ ເຈົ້າ ເຂົາເຈົ້າເວົ້າຢູ່ວັດ ຄືປັກເລີຢູ່ວັດ. ຊື້ຂອງເກົ່າ. ສະບາຍດີກໍບໍ່ເປັນບາດ. ນີ້ກໍສະບາຍດີ ສະບາຍດີແມ່ຄູສອນໃຈ. ອ້າວ ສະບາຍດີແຕ່ແມ່ຄູນະ ສະບາຍແຕ່ແມ່ຄູນະ ບໍ່ ເສັງເດ້ວັນຈັນນີ້ແມ່ຄູອະ ປ້າໜັກກໍລົງໄປເສັງເດີ ບັກທ້າວ ວັນຈັນ. ເອີ ເສັງແລ້ວກໍພັກແລ້ວບັດນີ້ ຍັງແຕ່ພວກ ປ.5 ມ.4 ເຂົາຊິໄປເສັງຢູ່ບ້ານດົງຫີນ. ບ້ານເຮົາເສັງແລ້ວກໍພັກແລ້ວ ພັກໂຮງຮຽນແລ້ວບາດນີ້ ປິດເທີມ. ເປີດເທີມ ເປີດເທີມ. ເອີ ຄົນໄທວ່າເປີດເທີມເພິ່ນວ່າ. ເປີດເທີມແລ້ວໄປໂຮງຮຽນ ໄປໂຮງຮຽນ. ເປີດເທີມແລ້ວໄປໂຮງຮຽນເພິ່ນວ່າ. ຕອນນີ້ເຮົາປິ່ນປີກອັນແມງຂະໜູນຢູ່ຄົວພີ່ນ້ອງ. ເພາະວ່ານີ້ກໍຍັງບໍ່ແລ້ວ ພໍ່ໃຫຍ່ລາວໄປວຽກແລ້ວ. ຕິດປີກ ຕິດປີກຊ່ອຍນີ້. ໄວໆ ຈະບໍ່ໄດ້ເງິນໄປໂຮງຮຽນໄດ໋ມື້ອື່ນ ບໍ່ປິດຊ່ອຍ. ໄດ້ອີກລະ ນີ້ຖົງກັນນະ 10 ພັນ 10 ຕັນ. 10 ພັນ. ບາດນີ້ຂໍ 3 ພັນເດີ ໄປ. ຂໍເທົ່າໃດເກາະ? 3 ພັນ. ໂອ້ ຂໍຫຼາຍແທ້. ເອີຍ ບິດປີກບໍ່ໄດ້ຊ້ຳ ມີແຕ່ມາເກາະມື ໂອ້ຍ. ວ້າ ໃສ່ມືແລ້ວ ໄປຍ່ຽວນີ້ແດງຍ້ອຍຍາວຢູ່ແລ້ວນີ້ພີ່ນ້ອງ. ເຂົາຂາຍໂຕລະບາດເດ້ ເຂົາຂາຍໃນຕະຫຼາດ ເຂົາໄປມື້ລະ. ເພາະກໍບໍ່ສົນ ແບບອັນ ແບບວ່າແມງຂະໜູນອັນໃຫຍ່ໆແບບໜຶ່ງນະ ເຂົາມາແຕ່ດົງ ຫຼາຍໆໃນຕະຫຼາດ. ວັດຢູ່ຜູ້ດຽວເວີຍ. ເວລາວ່າຢູ່ຜູ້ດຽວເວີຍ. ປິດນະແມ່ ຫຍັງວະ? ເວົ້າຜູ້ດຽວກໍໄປສູ້.